ສະບາຍດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ພໍ້ກັນຄືເກົ່າເນາະ ຕອນເຊົ້າໆ ບັນຍາກາດຍາມເຊົ້າ ປາດໂທ້ ວິວງາມ ອັນນີ້ ວິວງາມບໍ່ພີ່ນ້ອງ? ບັນຍາກາດຍາມເຊົ້າ ບ້ານກາງທົ່ງເນາະ. ມື້ນີ້ຂຶ້ນແທງນ້ຳຄືເກົ່າ ດົນໆຂຶ້ນເທື່ອໜຶ່ງ. ມື້ນີ້ກໍໃຫ້ເດັກນ້ອຍຫົດໝາກໂມ ໃຫ້ໄຮ່ນ້ອຍດຽວໜຶ່ງດອກ ໄຮ່ນ້ອຍໄຮ່ດຽວ ມັນບໍ່ແລ້ວເດ້ ວານນີ້ຫົດຊ່ອຍເພິ່ນແລ້ວມັນຄ່ຳກ່ອນ ບໍ່ແລ້ວກໍເລີຍວ່າເຫຼືອໄຮ່ນ້ອຍໆໜຶ່ງ ຊ່ອຍກັນຫົດໃຫ້ມັນແລ້ວຊະເດີ. ບໍ່ເຫິງເຂົາກໍແລ້ວດອກ ເດັກນ້ອຍກໍໄດ້. ເວລາກໍເດີນໄວເຕີບພີ່ນ້ອງເອີຍ ອີກບໍ່ກີ່ມື້ຈະຄົບ 27 ປີແລ້ວ ເຮົາກໍໄດ້ ວັນທີ 18 ນີ້ກໍ 27 ປີແລ້ວ. ໂອ້ ໄວສົມຄວນ ວັນທີ 18 ກໍ 27 ປີແລ້ວ. ທາງພະຍາບານປະກາດສະນັ້ນພີ່ນ້ອງເອີຍ ເລື່ອງການພັດທະນານັ້ນແຫຼະ. ໝາເຫົ່າຫຍັງ ພໍ່ນ້ອງອາຊາ ບໍ່ແມ່ນພໍ່ລ້ຽງ ບໍ່ແມ່ນພໍ່ຫຍັງດອກ ພໍ່ຢູ່ກັບແມ່ມັນ ພໍ່ທີ່ຢູ່ນຳກັນຕອນນີ້ ແຕ່ບໍ່ໄດ້ລ້ຽງ ແຕ່ວ່າບໍ່ແມ່ນພໍ່ລ້ຽງດອກ. ເຮັດຫຍັງໄດ້ຄວັນອົກຄວັນອາວທາງນະ ຖຽງນາພໍ່ໃຫຍ່ອ້ອຍ. ຊາ ໄປຫາແມ່ ນາງກໍຢາກໄປຢູ່ນຳແມ່ນາງຢູ່ ຢາກນອນນຳແມ່ ຫຍັງໆນຳແມ່ ແຕ່ວ່າບໍ່ໄດ້ອັນ ເຂົາບໍ່ມີເວລາໃຫ້ເດ້ ກໍນາງຍາມຄິດມານາງກໍຊິເຫງົາໆຢູ່. ເນີຍກໍລົງຫາແມ່ລະ ເນີຍກໍໄດ້. ເຂົາເຈົ້າປ່ອຍຄວາຍອອກມາລະ. ລົງສວນ ລົງສວນພີ່ນ້ອງ. ແຕ່ລະຟັກທອງມັນມີຈັກໜ່ວຍ ດຽວຈະພາເບິ່ງຟັກທອງ ອັນນີ້ມີຈັກໜ່ວຍ ຈັບຢູ່ບໍ່ ລະຄືບໍ່ເຫັນມີຈັບ. ສ່ວນຫຼາຍມັນບໍ່ຢາກຈັບປານໃດເນາະ ມັນຕິດແຕ່ໜາວ. ຄືມື້ນີ້ມັນບໍ່ຕິດເດ້ ມື້ນີ້ນະ ຄືຊິຕາຍແລ້ວ. ຖ້າມັນຈັບມັນຊິໃຫຍ່ໄວໆເດ້. ຄືແບບນີ້ນະ ຈັບແບບນີ້ນະ ໜ່ວຍໃຫຍ່. ອັນນີ້ນະໄດ້ຢູ່ ແບບນີ້ ຊິໃຫຍ່ໄວໆ ແມ່ນໄດ້. ຟັກທອງ ໝາກໂມໜ່ວຍດຽວນະ ບັກຫຳເອົາໄປແລ້ວ ສຸກເສີຍມື້ນະ. ເຂົ້າສວນ ເຂົ້າສວນ. ໂອ້ ນ້ຳໝອກລົງແຮງເດ້ພີ່ນ້ອງເອີຍ ໝອກລົງແຮງຢູ່. ໂຕນີ້ມັນເປັນຕາໃຫຍ່ເນາະ. ຫັກເອົາໄປ ໄປຜັດກິນກໍຍັງຊິແຊບກວ່າ ໃຄກວ່າປະໄວ້. ນັ້ນແຫ້ນຍັງບໍ່ໄດ້ນ້ອຍນີ້ ມະເຂືອເທດ ໝາກເລັ່ນ ສຸກເຕັມເລີຍ. ສຸກເຕັມເລີຍ ປາດໂທ້. ອັນນີ້ກໍກະໂພດກະໂພ ເບິ່ງດູ ຫຍ້າຈົນໄປບໍ່ໄດ້ ຫຍ້າຈົນນັ້ນຂຶ້ນມາບໍ່ໄດ້ ພວງ. ຜັກບົວກໍເລີ່ມ ນັ້ນແຫຼະ ເຫັນບໍ່ ຫົວມີແຕ່ຫົວໃຫຍ່ໆ ໃສ່ຂີ້ໝູນະ ຫົວໃຫຍ່ ຂີ້ໝູ. ບໍ່ໄດ້ປູກຜັກບົວເລີຍ ຢາກໃຫ້ຫົວໃຫຍ່ນະ ໃສ່ຂີ້ໝູໂລດພີ່ນ້ອງ ແຕ່ຢ່າໃສ່ຫຼາຍເດ້ ໃສ່ຫຼາຍແລ້ວມັນອັນນັ້ນ ມັນເຄັມໂພດ. ນາວເຫຼືອສອງໜ່ວຍ. ກໍໄຜ່ນີ້ກໍບໍ່ໄດ້ຫົດພີ່ນ້ອງ ມັນຫົດແລ້ວມັນຊິເປັນໂພນປວກ ກໍເລີຍບໍ່ຫົດດອກ ຊິຂະຫຍາຍໄປປູກໝ່ອງໃໝ່. ຕອນນີ້ໄປປູກສອງກໍທາງນັ້ນກໍເລີ່ມຕິດແລ້ວ. ເບິ່ງຕົ້ນໝາກເງາະ ນີ້ຄືຕົ້ນໝາກເງາະພີ່ນ້ອງເອີຍ ກຳລັງເປັນໃບຂຶ້ນມາ ຕົ້ນໝາກເງາະ. ພະຍາບານປະກາດອີກແລ້ວ ປະກາດເລື່ອງໄປເສຍຄ່າດິນພີ່ນ້ອງເອີຍ. ເມືອປະກອບເອກະສານ ກິນເຂົ້າແລ້ວກໍຊິເມືອ. ປະກອບເອກະສານ ເສຍເງິນນີ້ແຫຼະ. ເລີ່ມຍາວອີກແລ້ວພີ່ນ້ອງເອີຍ ໜໍ່ໄມ້ເຮົາ ຍາວອີກແລ້ວ. ປາດໂທ້ ນ້ອຍພໍ. ແໜງພໍດີປອກແກງເລີຍຊັ້ນນະ. ໃນຄອກເຫັດແລ້ວພີ່ນ້ອງເອີຍ ເກັບເຫັດກ່ອນເດີບັດນີ້ ນີ້ ພໍດີຄັກເລີຍສ່ຳນີ້ ພໍດີງາມ. ສ່ວນນີ້ພໍດີເຖົ້າແດ່ຈັກໜ້ອຍ ພໍດີມັນນະ. ນີ້ ອວບຂະໜາດ ເອົາໃນຂ້າງກໍອອກ. ໂອ້ ຕົວນີ້ຊິເນົ່າລະ. ມັນຂາດ ໂອ້ຍ ຕົວນີ້ຊິເນົ່າລະ ມັນບໍ່ອອກລະ. ນ້ຳເຂົ້າ. ນີ້ ແກງໃສ່ຂຽດນ້ອຍ ຄັກປານຫຍັງ. ໃສ່ດອກຜັກບົວພີ່ນ້ອງເອີຍ ສຸດຍອດຄວາມແຊບມັນ. ເກັບໄປນຳ ຕອນນີ້ກໍເອົາຊະ ກະເທີນແຫຼະ. ນີ້ແຫຼະພີ່ນ້ອງ ຖືວ່າເບິດໄດ້ສ່ຳນີ້ມື້ນີ້ ພໍໄດ້ແກງຢູ່ ພໍໄດ້ແກງ ພໍໄດ້ແກງ. ຮະ ມາໃຫ້ອີກແລ້ວ ຖືຈັກໂຕມາເບິ່ງເນາະ. ເຂົາໄປເຍື່ອງຄືໄດ້ແທ້ພຸ້ນນະ. ບໍ່ໄດ້ກ້ອຍຢູ່ບໍ່ລະ? ປອມພະຍອດ ແຕ່ມື້ຄືນນີ້ ຫຼືເບິດຄູ່ໂຕ? ເອົາມາຕື່ມເຊົ້ານີ້ ຄືນນີ້ສີ່ໂຕມາໃຫ້. ໄດ້ກິນຢູ່ບໍ່? ກ້ອຍຢູ່ບໍ່? ຊິກ້ອຍຢູ່ ກ້ອຍໂລດ ເອີ. ອັນນັ້ນໃສ່ຍ່າງ ພີ່ນ້ອງເອີຍ. ພໍ້ກັນໃໝ່ເດີພີ່ນ້ອງເດີ. ຂອບຄຸນຫຼາຍໆທີ່ມາຮັບຊົມ. ຄວັນເຕົາພີ່ອາຍຢູ່ພຸ້ນ ເຂົາເຈົ້າເຜົາຖ່ານ ວ່າແຕ່ໄປຍ່າງນຳກັນເມື່ອຄືນນີ້ແຫຼະພີ່ນ້ອງ. ເຜົາຖ່ານ ເຜົາຖ່ານດັງເອງພີ່ນ້ອງເອີຍ ຊື້ດັງມັນກໍເປືອງ.